आपण मानक पुणी थे स्वागत। आम आलोचना करवा MAOD पेपर 4 प्रथम ब्लॉक रही अवशिष्ट प्रश्न उत्तर। प्रथम प्रश्न टोटाल 17 नंबर प्रश्न जो देखा स्थायी भाव किपरि केउठी थाए ना स्थायी भाव हूँ गोटे एपरी भाव जहाँ मनुष्यर आत्मा सह वासना रूपे सन्निविष्ट होई मनर अवचेतन स्तर में संजीवित हो रही है। यह गत जन्मरू आम सह आसी थाए जेपरी रति हास्य आनंद उल्लास अवसाद विषाद दुख इत्यादि इत्यादि ये सब हूँ स्थायी भाव। ताहले विभाव कहले कौन बा ए स्थायी भाव किपरि रसरे परिणत हुए ना जितेबाला ये जो स्थायी भाव आम सह पूर्वजन्मर आसी थाए ताहा आम पाखे थाए किंतु से विभाव अनुभाव एवं व्यभिचारी भाव एमान संस्पर्श आसिले ताहा रसरे परिणत हुए। ताहले विभाव कहले कौन ना विभाव हूँ एक माध्यम जी कि रस उत्पन्न कर सहायक हुए। तेणु रस उत्पत्तिर निमित्त जो भावर प्रकाशक आवश्यक हुए सी हूँ विभाव। ये विभाव केते प्रकार ना ये हूँ दुई प्रकार जथा आलम्बन विभाव एवं उद्दीपन विभाव। आलम्बन विभाव कहले कौन ना नायक नायिका एमाने आलम्बन विभाव जो मैंने परस्पर उपर निर्भरशील जोटा कि स्थायी रसटा हूँ रति से रति भावटा को सृष्टि करने से रसटा को पाइबापी हेल्ले नायक नायिकार आवश्यकता रही। सेहीपरि चंद्र बसंत ऋतु निर्जन स्थान उपवन एमाने सब होती उद्दीपन विभाव जो मैंने कि से मध्य रति बा से मध्य प्रेम भाव को उत्कीर्ण कराइबे। तापर अनुभव कहले कौन ना अनुभव हूँ ताहा जे से मध्य जो रस सृष्टि होगापी पूर्व अवस्था सृष्टि हम से जो कार्यक्रम करेंगे बा जो कार्यटी घटो ताहा हूँ अनुभव जथा शारीरिक चेष्टा उभयंकर जेपरिक स्मित हास्य उभय परस्पर को चाहिए कटाक्षपात करेंगे भ्रूभंगी करेंगे ये सब हूँ अनुभव। तेणु अनुभव देखा गले सी 5 प्रकार शारीरिक बा कायिक आ मानसिक आहार्य बाचिक बा वाणी सात्विक बा शरीर अंग विकार इत्यादि। सेपरि सात्विक अनुभव संख्या जो देखा 8 जथा स्तंभ स्वेद रोमांच स्वरभंग वेपुथ वैवर्ण्य अश्रु एवं प्रलय। नायिका जो देखा नायिका अनुभव 28 प्रकार रही। यापर अनुभव है विभाव है ताले संचारी भाव कौन ना संचारी भाव माने जहाँ विशेष रूपे समस्त अंगरे व्याप्त हो रति इत्यादि स्थायी भाव को संचारित कर सी हूँ संचारी भाव। तेणु ये संचारी भाव जो देखा जपरी ग्लानि असूया श्रम आलस्य चिंता मोह ओरा सब जी संचारी भाव बा व्यभिचारी भाव। ताले रस केते प्रकार ना रस वर्तमान पूर्वे 8 प्रकार थिला भरत मुनि मतानुसार किंतु पर समय से आउ 3टी रस को जोग कर बर्तमान ता गणना हूँ 11 किंतु साधारणतः जो देखा 9टी ग्रहण कराए जथा नवरस बोली कहुए। ताले प्रथम 8टी को मतामत देते भरत मुनि किंतु नवम रसटी किए ताकू चिन्हट करते नवम रसटी हूँ शांत रस ताकू रुद्रड़ आनंदवर्धन अभिनव जगन्नाथ एम सब चिन्हट करते। दशम रसटी ताले कौन ताकू किए चिन्हट करते ना बात्सल्य रस जोटा विश्वनाथ कविराज चिन्हट करते। एकादश रसटी कौन ताकू किए चिन्हट करते ना भक्ति रस जोटा कि गौड़ीय संप्रदायर आचार्यगण तथा रूप गोस्वामी से चिन्हट करते। तेणु टोटाल बर्तमान देखा गले 11 गोटी रस रही किंतु भक्ति आमर देखा जदि टोटाल नवरस बोली कहुए 9टी को ग्रहण कराए साधारणतः किंतु 11टी हूँ तार संख्या। विश्वनाथ कविराज मत जो संचारी भाव बा व्यभिचारी भाव जो से कहते तार संख्या केते ना 33 जथा ग्लानि असूया श्रम आलस्य चिंता मोह स्मृति व्रीड़ा चपलता हर्ष आवेग मद जड़ता अग्रता विबोध स्वप्न अमर्ष निद्रा अभिहित्या औत्सुक्य उन्माद शंका विषाद धृति निर्वेद दैन्य अपस्मार गर्व मरण मति व्याधि वितर्क इच्छा। तो ये भाव में विश्वनाथ कविराज मत संचारी भाव संख्या हूँ 33टी। तापर आसला श्रृंगार रस बिना काव्य रस शून्य होता है बोली किए कहते एक भोजराज कहते। उज्ज्वल रस क्यों रस को बुझाए यही श्रृंगार रस को गौड़ीय वैष्णव धर्म अनुसार यह हूँ उज्ज्वल रस। भरत नायकर दृष्टिभंगी अनुजाई श्रृंगार को ताले केते व्यक्त करछंती ना भरत मत अनुसार श्रृंगार 3 प्रकार जथा जदि पत्नी सहित संबंध रखा जाए से श्रृंगार हूँ धर्म बा धर्म पत्नी सहित संपर्क रखिले से हूँ गोटे प्रकार श्रृंगार। आ गोटे अर्थ अर्थ अनुसार अर्थात गणिका सह अर्थ दे गणिका सहित जो संबंध रही श्रृंगार करा आ गोटे काम बा
काम प्रवृत्ति को चरितार्थ पर जो श्रृंगार करा से विभिन्न प्रकार हो पारती जीवजंतु हो पारती इत्यादि। तेणु ये भाव में तीन प्रकार भरतकर नायक दृष्टि अनुसार श्रृंगार को तीन भाग धर्म अर्थ काम श्रृंगार भाव में वर्णित। तापर है भरत नायक नायिका संबंध संपर्क अनुଯାयी श्रृंगार के कर नायक नायिका दृष्टि देखा गले दुई प्रकार यथा संभोग जोटि कि मिलन में कौन बाधा नथिबो नायक नायिका से हूँ संभोग श्रृंगार किंतु जो उभय मध्य मिलन में बाधा थी उभय दूर दूरांत रोथे परस्पर झुरी होते से विप्रलम्ब श्रृंगार बा किए मरीगला जदि से श्रृंगार सृष्टि हो आपको वियोग श्रृंगार कहुए। तार विप्रलम्ब श्रृंगार केते प्रकार कौन कौन ना विप्रलम्ब श्रृंगार जो देखा यह होती चारि प्रकार पूर्वराग मान बा ईर्षा मान प्रवास एवं करुण। पूर्वराग मान बा ईर्षा ईर्षा जो कलह जो श्रृंगार सृष्टि हम बा दूर रही दुख पाइबे। प्रवास अन्य देश में थिले ता करुण बोले दुख सृष्टि हो मृत्यु हो कि अन्य पूर्वराग ये भाव में विप्रलम्ब श्रृंगार होती देखा गले विप्रलम्ब श्रृंगार चारि प्रकार। बर्तमान देखिए अतिशय प्रेम हेतु प्रणयमान सृष्टि होगा बेले नायकर अन्य नारी प्रति आसक्ति बा संपर्क जाना द्वारा नायिका मन जो अभिमान सृष्टि है ताकू कौन कहुए से हूँ ईर्षा ईर्षा सृष्टि हम नायकटी अन्य नारी प्रति आकर्षण होगा जो नायिका मन में ईर्षा स्वाभाविक भाव में सृष्टि हम तेणु से ईर्षारू कह ईर्षा मान विप्रलम्ब। देशांतर बा अन्य कौन कारणवशतः नायक नायक मध्य जो विरह सृष्टि हम से हूँ प्रवास विप्रलम्ब। नायक नायक मध्य कहीं मृत्युवरण कर पुनर्बार से जन्म से मिलन होगा पूर्वर जड़े जीवित थी अन्य जड़े जो विरह बा दुख पाइब ताकू कौन कह करुण विप्रलम्ब ये भाव में अच्छी। तापर है हस केते प्रकार हस हूँ तीन प्रकार यथा उत्तम व्यक्ति पाखे जो हस से स्मित हस बा हसित बोली कह आ मध्यम व्यक्ति पाखे कौड़ा ना विहसित बा उपहसित आ अधम व्यक्ति पाखे से अपहसित बा अति हसित। से भाव जो देखा रस आउ तार स्थायी भाव क्यों रसर कौ स्थायी भाव श्रृंगार हूँ रति हूँ स्थायी भावटी तार श्रृंगार तार रस हास्य रसर स्थायी भाव हूँ हस करुण रसर स्थायी भाव हूँ शोक रौद्रर क्रोध वीरर उत्साह भयानकर भय विवश्चर जुगुप्सा अद्भुतर विस्मय शांत सम बात्सल्यर वत्सलता भक्तिर भक्ति। तार रसवाद कहीं सब सृष्टि है ना भरतंक रससूत्रर संजोग और निष्पत्ति शब्द को नहीं आचार्य मान मध्य मतभेद सृष्टि है से जो श्लोक से जहाँ कहते से भितर रससूत्रर संजोग और निष्पत्ति जो दुईटी वार्ड बा शब्द को नहीं आचार्य मान मध्य विभिन्न प्रकार मतभेद सृष्टि हो रसवाद सृष्टि है। ताहले बर्तमान देखिए आचार्य और रसवाद किए कौन कहते ना भट्ट लोल्लोट से कहले उत्पत्तिवाद बा मीमांसक तत्व अनुसार मूल चरित्र ठारे ही सब रस उत्पत्ति हुए किंतु श्रीशंकु से अनुमितिवाद अनुसार बा से मध्य जने मीमांसक थे से कहले जे अभिनय को मूल चरित्र अनुमान करने जो रसटा अनुमान बोध अटे जेहेतु मूल चरित्र न सृष्टि से कहले अभिनय को मूल चरित्र अनुमान करने हेतु रसटा सृष्टि कहवा हेतु से हूँ अनुमतिवाद। तापर भट्टनायक से कहले भुक्तिवाद बा सांख्य जोटा कि प्रकृत सामाजिक ठारे रस अनुभूत हुए दर्शक मान ठारे पाठक ठारे रसटा सृष्टि हो से कहले अभिनय करुवा लोक पाखे नुह तेणु ये हूँ भुक्तिवाद। अभिनव गुप्त जे कि अभिव्यक्तिवाद कहले से जड़े आलंकारिक थे से कहले जे साधारणीकरण द्वारा सामाजिक वासना जागृत हुए आउ सामाजिक स्थायी भाव विभाव आदि संजोग ताहा अभिव्यक्त हुए। तेणु तो भाव में पुणी आचार्य रसवाद को व्याख्या करते किए साहित्य को शास्त्रर मर्यादा देइछन्ति ना राजशेखर पंचमी अनुसार साहित्य विद्या लिखि से शास्त्रर मान्यता देइछन्ति। ज्ञानर चारोटी प्रतीति कौन ना सत्य मिथ्या सादृश्य संशय चित्र तुरोग न्याय किए क्यों रसवाद उल्लेख करते ना श्रीशंकु जे कि अनुमितिवाद लिखिते चित्र तुरोग न्याय। भट्टलोल्लोटों उत्पत्तिवाद कौन सब त्रुटि रहा ना मिथ्या ज्ञान सत्यर आधार होगा संभव नुहे बोली से कहते माने से जो कहते मिथ्या ज्ञानटा केवल सत्यर आधार होगा संभव नुहे सामाजिक ठारे रसर स्थिति को से अस्वीकार करते आउ कार्य कारण संबंध अस्पष्ट थिला ये तीनोटी त्रुटि रही। श्रीशंकु अनुमतिवाद कौन सब त्रुटि रही ना मत प्रत्यक्ष प्रमाण आधार न होई अनुमान उपर प्रतिष्ठित थिला अनुमान द्वारा मात्रा दोष बढ़ी आउ सामाजिक नायकर भाव को अनुमान कले रसानुभाव कदापि आनंद स्वरूप बोली कहुपर ना।
ଭଟ୍ଟନାୟକଙ୍କ ଭୁକ୍ତିବାଦ କାହିଁକି ଗ୍ରହଣୀୟ ହେଲା ନାହିଁ ନା ସ୍ଥାୟୀ ଭାବର ରସ ନିଷ୍ପତ୍ତି ପର୍ଯ୍ୟନ୍ତ ଯେଉଁ ଅଭିଧା ଭାବକତ୍ଵ ଓ ଭୋଜକତ୍ଵ ତିନୋଟି ବ୍ୟାପାର ସ୍ୱୀକାର କରିଛନ୍ତି ତାହାର ନିର୍ଦ୍ଦିଷ୍ଟ ଆଧାର ସମ୍ପର୍କରେ କୌଣସି ସୂଚନା ଦେଇନାହାନ୍ତି। ବ୍ୟଞ୍ଜନ ଶକ୍ତି ଉପରେ ଆଦୌ ଗୁରୁତ୍ୱ ମଧ୍ୟ ସେ ଦେଇନାହାନ୍ତି। ଆଉ ଭାବକତ୍ଵ ଏବଂ ଭୋଜକତ୍ଵ ଯେଉଁ ଦୁଇଟି ନୂତନ ବ୍ୟାପାର ସମ୍ପର୍କରେ ଅବତାରଣା କରିଛନ୍ତି ତାହା ଅନ୍ୟତ୍ର ଦେଖିବାକୁ ମିଳିନଥିବାରୁ ଏହା ଆଲୋଚକମାନଙ୍କ ଦ୍ୱାରା ଗ୍ରହଣୀୟ ହୋଇନାହିଁ। ଭୋଗ କାହା ଦ୍ୱାରା ହୋଇଥାଏ ତାହା ମଧ୍ୟ ଏଠି ଅସ୍ପଷ୍ଟ। କେଉଁ ରସବାଦ ଅଧିକ ଯୌକ୍ତିକ ଓ ବାସ୍ତବ ହେଲା? ଉତ୍ତର ହେଉଛି ଅଭିବ୍ୟକ୍ତିବାଦ। ଅଳଙ୍କାର ଶାସ୍ତ୍ର ଦର୍ପଣ ସାହିତ୍ୟ ଦର୍ପଣ କେବେ ରଚନା ହୋଇଥିବା ଅନୁମାନ କରାଯାଏ? କେତୋଟି ପରିଚ୍ଛେଦ? ନା ଏହା ପଞ୍ଚଦଶ ଶତକରେ ରଚନା ହୋଇଥିଲା। ଏଥିରେ 10ଟି ପରିଚ୍ଛେଦ ରହିଛି। ରୀତି ଶବ୍ଦ କିପରି ନିଷ୍ପନ୍ନ ହୋଇଛି? ଏହାର ଅର୍ଥ କ'ଣ? ନା ରିଂ ଧାତୁରେ 3 ପ୍ରତ୍ୟୟ ଯୋଗ ହୋଇ ରୀତି ପଦମାନଙ୍କର ଯଥାସ୍ଥାନରେ ପ୍ରୟୋଗ ହେଉଛି ରୀତି। ପଦକୁ ଠିକ୍ ସ୍ଥାନରେ ତାକୁ ବ୍ୟବହାର କରିବା, ଏହା ହେଉଛି ରୀତି। ବାମନଙ୍କ ଆଲୋଚନାରେ ରୀତି କେତେ ପ୍ରକାର କ'ଣ? ତାଙ୍କ ଅନୁସାରେ 3 ପ୍ରକାର: ବୈଦର୍ଭୀ ରୀତି, ଗୌଡ଼ ରୀତି, ପାଞ୍ଚାଳି ରୀତି। ବାମନ କାହାକୁ ଶ୍ରେଷ୍ଠ ରୀତି କହିଛନ୍ତି? ନା ବୈଦର୍ଭୀ ରୀତିକୁ। ରୀତିକୁ ରସର ଉପକାରକ ଭାବେ କିଏ ଗ୍ରହଣ କରିଛନ୍ତି? ବିଶ୍ୱନାଥ କବିରାଜ ରୀତିଟାକୁ ରସର ଉପକାରକ ଭାବେ ଗ୍ରହଣ କରିଛନ୍ତି। ସେ ମୁଖ୍ୟ ରୂପେ ରସକୁ ଗ୍ରହଣ କରିଛନ୍ତି। ରୁଦ୍ରଟ କେଉଁ ରୀତିକୁ ସ୍ୱୀକାର କରି ରୀତି ସଂଖ୍ୟା 4କୁ ବୃଦ୍ଧି କରିଥିଲେ? ନା ଲାଟି ରୀତିକୁ। ଭୋଜ କେଉଁ ଦୁଇଟି ନୂତନ ରୀତି ଉଦ୍ଭାବନ କରି ରୀତି ସଂଖ୍ୟା 6କୁ ବଢ଼ାଇଥିଲେ? ନା ଅବନ୍ତିକ ଆଉ ମାଗଧୀ। ବୈଦର୍ଭୀ ରୀତି କାହାକୁ କୁହନ୍ତି? ନା ମାଧୁର୍ଯ୍ୟ ଗୁଣବ୍ୟଞ୍ଜକ ବର୍ଷମାନଙ୍କ ଦ୍ୱାରା କୋମଳ ରଚନା, ସମାସହୀନ ବା ଅଳ୍ପ ସମାସଯୁକ୍ତ ରଚନାକୁ ବୈଦର୍ଭୀ ରୀତି। ମାନେ ମାଧୁର୍ଯ୍ୟ ଗୁଣ ଥିବ, ବେଶୀ ବଡ଼ ଶବ୍ଦ ନଥିବ ବା କଷ୍ଟ ଶବ୍ଦ ନଥିବ, ସମାସବିହୀନ ପଦ ସେଥିରେ ବ୍ୟବହାର କରାଯାଇଥିବ, ବିଶେଷ କରି ଟ ଠ ଡ ଢ ଏମିତିକାର ଯେଉଁଟାକି କଟୁ ଶୁଭେ କର୍ଣ୍ଣକୁ, ସେଇଭଳିଆ ଅକ୍ଷର ଥାଇ ଶବ୍ଦ ନଥିବ। ସେ ହେଉଛି ବୈଦର୍ଭୀ ରୀତିର ଲେଖା ବା ରଚନା। ବୈଦର୍ଭୀ ରୀତିରେ କେଉଁ ଗୁଣ ରହିଥିବ? ନା ମାଧୁର୍ଯ୍ୟ ଗୁଣ ଏଥିରେ ରହିବ। ମମ୍ମଟ ଓ ବିଶ୍ୱନାଥ ବାମନ ବାକ୍ୟ ଓ ପଦର ବିଶିଷ୍ଟତା ପାଇଁ କେଉଁ 3 ଗୁଣକୁ ଗ୍ରହଣ କରିଛନ୍ତି? ନା ଏ ସମସ୍ତେ ମାଧୁର୍ଯ୍ୟ, ଓଜ, ପ୍ରାସାଦ ଏ 3ଟି ଗୁଣକୁ ବ୍ୟବହାର କରିଛନ୍ତି। ମାଧୁର୍ଯ୍ୟ ତାହେଲେ କ'ଣ? ନା ଚିତ୍ତକୁ ଦ୍ରବୀଭୂତ କରିବା ପାଇଁ ବା ଚିତ୍ତର ଦ୍ରବତ୍ୱକାରୀ ଆହ୍ଲାଦ, ତାକୁ ମାଧୁର୍ଯ୍ୟ ବୋଲି କୁହାଯାଏ। ଯେଉଁ ଗୁଣଟି ଯୋଗୁଁ ଆମର ଚିତ୍ତ ପୁରା ଆମୋଦିତ ହୋଇଯିବ, ଆମେ ଆହ୍ଲାଦ ହୋଇଯିବା ବା ଦ୍ରବୀଭୂତ ହୋଇଯିବ ଆମର ଚିତ୍ତ, ସେ ହେଉଛି ମାଧୁର୍ଯ୍ୟ ଗୁଣ। ମାଧୁର୍ଯ୍ୟ ଗୁଣ କମ୍ ଓ ବେଶୀ କେଉଁଠାରେ ପରିଲକ୍ଷିତ ହୁଏ? ନା ସମ୍ଭୋଗରେ ସବୁଠୁ କମ୍, ତାଠୁ ଟିକେ ଅଧିକ କରୁଣରେ, ବିପ୍ରଲମ୍ବରେ ଆଉ ଟିକେ ଅଧିକ, ଶାନ୍ତରେ ବେଶୀ। ଶାନ୍ତରେ ମାଧୁର୍ଯ୍ୟ ଗୁଣ ଅଧିକ ଲକ୍ଷ୍ୟ କରାଯାଏ। ସାଧାରଣତଃ ବୈଦର୍ଭୀ ରୀତି କେଉଁ ରସରେ ବ୍ୟବହୃତ ହୋଇଥାଏ? ନା ବୈଦର୍ଭୀ ରୀତିଟା କେବଳ ଶୃଙ୍ଗାର, କରୁଣା ଆଉ ଶାନ୍ତ ରସ ଏ 3ଟିକୁ ବର୍ଣ୍ଣନା ପାଇଁ ବୈଦର୍ଭୀ ରୀତିଟାକୁ ବ୍ୟବହାର କରାଯାଏ। କେଉଁ ଗୁଡ଼ିକ ମାଧୁର୍ଯ୍ୟ ବ୍ୟଞ୍ଜନ ନୁହନ୍ତି? ମାଧୁର୍ଯ୍ୟ ପାଇଁ ଟ ଠ ଡ ଢ ଅଣ୍ଟ ଅଣ୍ଠ ଅଣ୍ଡ ଅଣ୍ଡ ଏଭଳିଆ ଅକ୍ଷର ବା ବ୍ୟଞ୍ଜନ ବ୍ୟବହାର ନୁହନ୍ତି। ଯେଉଁ ରଚନା ପାଠ କରିବା ମାତ୍ରେ ସହୃଦୟମାନଙ୍କ ଚିତ୍ତବୃତ୍ତି ଶିଥିଳ ହୋଇପଡ଼େ, ମନ ଆର୍ଦ୍ର ଓ କୋମଳ ହୋଇଉଠେ, ତାହା କେଉଁ ରୀତି? ତାହା ହେଉଛି ଏହି ମାଧୁର୍ଯ୍ୟ ଗୁଣ, ବୈଦର୍ଭୀ ରୀତି। ବିଶ୍ୱନାଥ କବିରାଜଙ୍କ ମତରେ ଦୀର୍ଘ ସମାସ ଓ ଓଜ ଗୁଣ ପ୍ରକାଶକ ବର୍ଣ୍ଣ ଦ୍ୱାରା ରଚିତ ଆଡ଼ମ୍ବରପୂର୍ଣ୍ଣ ରଚନାକୁ କ'ଣ ସବୁ କୁହାଯାଏ? ଯଦି ଆଡ଼ମ୍ବର ରହିଗଲା ବା ଓଜ ଗୁଣ ରହିଲା, ଦୀର୍ଘ ସମାସ ରହିଗଲା, ତାହେଲେ ସେହି ରୀତିଟା ହେଉଛି ଗୌଡ଼ୀ ରୀତି। ଅଳଙ୍କାରିକ ପୁରୁଷୋତ୍ତମଙ୍କ ମତରେ ବହୁ ସମାସଯୁକ୍ତ ମହାପ୍ରାଣ ଅକ୍ଷରରେ ରଚିତ ଅନୁପ୍ରାସ ବହୁଳ ଅଳ୍ପ ବାକ୍ୟ ରଚନାକୁ କ'ଣ କୁହାଯାଏ? ଏହି ଗୌଡ଼ୀ ରୀତି। ତାହେଲେ କେଉଁ ରୀତି ଓଜ ଗୁଣ ରହିଛି? ଏହି ଗୌଡ଼ୀ ରୀତିରେ ଓଜ ଗୁଣ ରହିଛି। ତେଣୁ ଓଜ ଗୁଣଟା ତାହେଲେ କ'ଣ? ନା ଚିତ୍ରର ବିସ୍ତାର ରୂପ, ଯାହାକି ଦୀପ୍ତତ୍ୱ, ତାହାର ଉତ୍ପାଦକ ହେଉଛି ଏହି ଓଜ ଗୁଣ। ତାର ତ ବୀର ଭାବ ଆସିବ, ଯେଉଁଠି ଜିଣିବାକୁ ଇଚ୍ଛା ଆସିବ, ବିଭତ୍ସ ଆସିବ, ଯେଉଁଠି ତ୍ୟାଗ କରିବାକୁ ଇଚ୍ଛା ଆସିବ, ରୌଦ୍ର ଭାବ ଆସିବ, ଯେଉଁଠି ମାରିବାକୁ ଇଚ୍ଛା ହେବ, ଏଭଳି ହେଉଛି ଓଜ ଗୁଣ। ବାମନ ଗୁଣକୁ କେତେରେ ବ୍ୟକ୍ତ କରିଛନ୍ତି କ'ଣ? ନା 2 ଭାଗ, ଶବ୍ଦ ଗୁଣ, ଅର୍ଥ ଗୁଣ। ଓଜ ଗୁଣର ବ୍ୟଞ୍ଜନ ଗୁଡ଼ିକ କ'ଣ? ନା ଏଠି ଟ ଠ ଡ ଢ ଣ ସ ଏଇଭଳିଆ ସବୁ କର୍ଣ୍ଣକୁ ଶ୍ରୁତି ଲାଗୁନଥିବା କିଛି ଓଜ ଗୁଣ ସମ୍ପନ୍ନ ଶବ୍ଦ ବ୍ୟବହାର କରାଯାଇଥିବ। ବିଶ୍ୱନାଥ କବିରାଜଙ୍କ ମତରେ ବୈଦର୍ଭୀ ଓ ଗୌଡ଼ୀ ରୀତିର ପ୍ରଯୁକ୍ତ ବର୍ଣ୍ଣଗୁଡ଼ିକ ବ୍ୟତୀତ ଅବଶିଷ୍ଟ ବର୍ଷଯୁକ୍ତ 5 ବା 6 ପଦ ବିଶିଷ୍ଟ ସମାସ ଦ୍ୱାରା ସଂଶ୍ଳିଷ୍ଟ ରଚନାବଳୀକୁ କେଉଁ ସବୁ ରୀତି କୁହାଯିବ? ନା ପାଞ୍ଚାଳି ରୀତି ବୋଲି କୁହାଯିବ। ଉଭୟର ମିଶିଗଲା, ଯଦି ବୈଦର୍ଭୀ ଗୌଡ଼ୀ ତାହେଲେ ସେ ପାଞ୍ଚାଳି ରୀତି। ଭୋଜରାଜଙ୍କ ମତରେ 5 ବା 6ଠ ସଂଖ୍ୟକ ପଦାନ୍ୱିତ ଏବଂ ଓଜ, କାନ୍ତି, ମାଧୁର୍ଯ୍ୟ, ସୌକୁମାର୍ଯ୍ୟ ଗୁଣସମ୍ପନ୍ନ ରଚନାବଳୀକୁ କେଉଁ ରୀତି କୁହାଯିବ? ତାହାକୁ ସେହି ପାଞ୍ଚାଳି ରୀତି ହିଁ କୁହାଯିବ।
ବୈଦର୍ଭୀ ଓ ଗୌଡ଼ି ରୀତିର ମଧ୍ୟବର୍ତ୍ତୀ ରଚନାକୁ କେଉଁ ରୀତି କୁହାଯାଏ? ପାଞ୍ଚାଳି ରୀତି ହିଁ କୁହାଯିବ। ଏଇ ବୈଦର୍ଭୀ ଆଉ ଗୌଡ଼ି ଉଭୟର ମଧ୍ୟବର୍ତ୍ତୀ ରୀତି ହେଉଛି ପାଞ୍ଚାଳି ବା ଉଭୟକୁ ମିଶାଇକି ପାଞ୍ଚାଳି ରୀତି। ପାଞ୍ଚାଳି ରୀତିର ସର୍ବଶ୍ରେଷ୍ଠ ବୈଶିଷ୍ଟ୍ୟ କ'ଣ ଅଟେ? ପ୍ରସାଦ ଗୁଣ। ଏଥିରେ ପ୍ରାସାଦ ଗୁଣ ଆସିବ, ଏଥିରେ ମାଧୁର୍ଯ୍ୟ ନାହିଁ, ଓଜ ନାହିଁ। ଏ ପ୍ରାସାଦ ବୋଲି ଆଉ ଏକ ଗୁଣ ଆସିବ, ଯେଉଁ ପ୍ରାସାଦ ଗୁଣ କି ଆହୁରି ଚିତ୍ତକୁ ଆମୋଦିତ କରିବ, ପୁଲକିତ କରିବ, ତାହା ହେଉଛି ପ୍ରସାଦ ଗୁଣ। ମାଧୁର୍ଯ୍ୟଟି ମଧ୍ୟ ସେଥିରେ ଅଧିକ ରହିଥିବ, ଚିତ୍ତକୁ ଦ୍ରବୀଭୂତ କରିବାର ଶକ୍ତି। ତେଣୁ ବୈଦର୍ଭୀ ରୀତି ଓ ପାଞ୍ଚାଳି ରୀତି ଯେତେବେଳେ ପରସ୍ପର ମିଶିଯିବେ ବା ତାଙ୍କ ମଧ୍ୟବର୍ତ୍ତୀ ରୀତି କ'ଣ ନା ସେ ହେଉଛି ଲାଟି ରୀତି। ବୈଦର୍ଭୀ ଆଉ ପାଞ୍ଚାଳିକୁ ମିଶାଇଲେ ଲାଟି, କିନ୍ତୁ ବୈଦର୍ଭୀକୁ ଗୌଡ଼ୀକୁ ମିଶାଇଲେ ପାଞ୍ଚାଳି ସୃଷ୍ଟି, କିନ୍ତୁ ବୈଦର୍ଭୀକୁ ପାଞ୍ଚାଳି ମିଶାଇଲେ ଲାଟି ସୃଷ୍ଟି। ତେଣୁ ଲାଟି ରୀତି, ବୈଦର୍ଭୀ ରୀତି ଓ ପାଞ୍ଚାଳି ରୀତି ଯେଉଁଠାରେ ମିଶ୍ରିତ ହେଲେ ସେଇଟା କେଉଁ ରୀତି? ଲାଟି ରୀତି। ତେଣୁ ମଧ୍ୟମ ସମାସ ଯୁକ୍ତ ରଚନା ଲାଟି ରୀତିର ପଦବାଚ୍ୟ, ଏହା କିଏ କହିଥିଲେ? ନା ରୁଦ୍ରଟ। ମଧ୍ୟମ, ବେଶୀ ସମାସ ଯୁକ୍ତ ନଥିବ, ମଧ୍ୟମ ରହିଲେ ସେ ହେଉଛି ଲାଟି, ବେଶୀ ରହିଲେ ସେ ହେଉଛି ଓଜଗୁଣ ପ୍ରକାଶ ହେଲା ବା ଗୌଡ଼ି, କମ୍ ରହିଲେ ସେ ହେଉଛି ମାଧୁର୍ଯ୍ୟ ବା ପ୍ରଥମଟି ଯେଉଁଠି ଆମର ହେଉଛି ବୈଦର୍ଭୀ ରୀତି। ଲାଟି ରୀତିର ପ୍ରୟୋଗ କେଉଁ ରସରେ ହୋଇଥାଏ ବୋଲି ରୁଦ୍ରଟ କହିଛନ୍ତି? ନା ଉଗ୍ର ରସରେ। ରୀତିବାଦର ପ୍ରତିଷ୍ଠାତା କିଏ? ବାମନ। ଭୋଜଙ୍କ ମତରେ ଆବନ୍ତିକ ରୀତି କେଉଁ ଦୁଇଟି ରୀତିର ମଧ୍ୟବର୍ତ୍ତୀ? ନା ବୈଦର୍ଭୀ ପାଞ୍ଚାଳି। ଏ ଦୁଇଟାର ମଧ୍ୟବର୍ତ୍ତୀ ହେଲା କୁଆଡ଼େ? ଏହି ଆବନ୍ତିକ ରୀତି ବୋଲି ଭୋଜରାଜ କହିଛନ୍ତି। ସେପରି ଭୋଜଙ୍କ ମତରେ କେଉଁଟି ଅସମ୍ପୂର୍ଣ୍ଣ ଦୋଷଯୁକ୍ତ ଖଣ୍ଡ ରୀତି? ସେ ହେଉଛି ମାଗଧୀ ରୀତି। କିଏ ବୈଦର୍ଭୀକୁ ଉପନାଗରିକା ଆଉ ଗୌଡ଼ୀକୁ ପୁରୁଷା, ପାଞ୍ଚାଳିକୁ କମଳା ବୃତ୍ତି ସହିତ ସମ୍ପର୍କିତ କରି ରୂପ ପ୍ରଦାନ କରିଛନ୍ତି? ଉତ୍ତର ହେଉଛି ମମ୍ମଟ। ରୀତିକୁ ବକ୍ର କବି ବ୍ୟାପାର ବୋଲି କିଏ କହିଛନ୍ତି? କୁନ୍ତକ। ରୀତି ବିଭିନ୍ନ ପ୍ରଦେଶ ସହିତ ସମ୍ବନ୍ଧିତ ବୋଲି କିଏ ମତ ଦେଇଥିଲେ? ନା ଭାମ ଓ ଦଣ୍ଡୀ। ରୀତିକୁ ମାର୍ଗ ଓ ପନ୍ଥା ଆଦି ପର୍ଯ୍ୟାୟରେ କିଏ ଆଲୋଚନା କରିଛନ୍ତି? ଭୋଜ। ରୀତିକୁ ବଚନ ବିନ୍ୟାସ କ୍ରମେ ରୂପ ବା ରୀତିକୁ ବଚନ ବିନ୍ୟାସ କ୍ରମ ରୂପେ କିଏ ମାନ୍ୟତା ଦେଇଛନ୍ତି? ନା ଶାରଦା ତନୟ ଆଉ ରାଜଶେଖର। ରୀତିକୁ ରସର ଉପକାରକ କିଏ ଶୈଳୀ ରୂପେ ବର୍ଣ୍ଣନା କରିଛନ୍ତି? ନା ବିଶ୍ୱନାଥ କବିରାଜ ନିଜର ସାହିତ୍ୟ ଦର୍ପଣରେ। କିଏ ରୀତିକୁ ମାର୍ଗ କହି ଏହା କବି ସ୍ୱଭାବ ଉପରେ ଆଧାରିତ ବୋଲି କହିଛନ୍ତି? ନା କୁନ୍ତକ ନିଜର ବକ୍ରୋକ୍ତି ଜୀବିତମ୍ ପୁସ୍ତକରେ। ବାମନଙ୍କ ମତରେ ରୀତି କେତେବେଳେ କାବ୍ୟର ଆତ୍ମା ହେବ? ନା ଯେତେବେଳେ ତାହା ଗୁଣ ଉପରେ ଅବଲମ୍ବିତ ହୋଇ ରହିବ। ତାହେଲେ ଗୁଣ ବର୍ତ୍ତମାନ କ'ଣ? ନା ଗୁଣର ସାଧାରଣ ଅର୍ଥ କୌଣସି ବସ୍ତୁ ବା ବ୍ୟକ୍ତିର ବିଶେଷତା ବା ଶୋଭାକାରକ ବା ଉତ୍କର୍ଷ ବିଧାୟକ ଧର୍ମଟିଏ ବା ଦୋଷାଭାବ, ଏସବୁ ହେଉଛି ତା'ର ଗୁଣ। ତେଣୁ କାବ୍ୟଶାସ୍ତ୍ରରେ ଗୁଣ କାବ୍ୟକୁ ଦୋଷ ଭାବ ହେଉ ବା ଦୋଷର ବିପରୀତ, ତାହେଲେ କାବ୍ୟର ଶୋଭା ଅତିଶୟୀ ଧର୍ମ ବା ରସରୂପୀ ଅଙ୍ଗୀର ଆଶ୍ରିତ, ରସରୂପ ଅଙ୍ଗୀର ଅନିବାର୍ଯ୍ୟ ଧର୍ମ ତଥା ରସର ଉତ୍କର୍ଷ ହେତୁ ଆଦି ଅର୍ଥ ରୂପେ ଗ୍ରହଣ କରାଯାଇଥାଏ। ଗୁଣର ପ୍ରତିଷ୍ଠାତା ଆଚାର୍ଯ୍ୟ ଭାବେ କାହାକୁ ଗ୍ରହଣ କରାଯାଇଛି? ଗୁଣର ପ୍ରତିଷ୍ଠାତା ଆଚାର୍ଯ୍ୟ ରୂପେ ବାମନଙ୍କୁ ହିଁ ଗ୍ରହଣ କରାଯାଇଛି। ଭରତମୁନି ଗୁଣର ସଂଖ୍ୟା କେତେ ବୋଲି କହିଛନ୍ତି? ନା ଭରତମୁନିଙ୍କ ମତରେ ଶ୍ଳେଷ, ପ୍ରାସାଦ, ସମତା, ସମାଧି, ମାଧୁର୍ଯ୍ୟ, ଓଜ, ପଦ, ସୌକୁମାର୍ଯ୍ୟ, ଅର୍ଥବ୍ୟକ୍ତି, ଉଦାରତା ଓ କାନ୍ତି, ଏହିଭଳି ଭାବରେ ଗୁଣର ସଂଖ୍ୟା ମଧ୍ୟ ରହିଛି। ଆଚାର୍ଯ୍ୟ ବାମନ ଭରତଙ୍କ 10ଟି ଗୁଣକୁ ଶବ୍ଦ ଗୁଣ, ଅର୍ଥଗୁଣ ଭାବରେ ସେ ଦେଖିବାକୁ ଗଲେ ଏମିତି କେତେ ଭାବରେ ବ୍ୟକ୍ତ କରିଛନ୍ତି? ନା ଶବ୍ଦ ଗୁଣ 10 ଏବଂ ଅର୍ଥ ଗୁଣ 10 ବୋଲି ସେ ବ୍ୟାଖ୍ୟା କରିଛନ୍ତି। ଭୋଜରାଜ ଗୁଣର ସଂଖ୍ୟା କେତେକୁ ବୃଦ୍ଧି କରିଛନ୍ତି? ନା 24ଟି। ଅତିରିକ୍ତ ଅନ୍ୟ 14ଟି ଗୁଣ ସେ ମିଶାଇଛନ୍ତି, ଯଥା ଉଦାରତା, ଔଚିତ୍ୟ, ପ୍ରେୟସ, ସୁଶବ୍ଦତା, ସୌକ୍ଷମ, ଗାମ୍ଭୀର୍ଯ୍ୟ, ବିସ୍ତାର, ସଂକ୍ଷେପ, ସମିତତ୍ୱ, ଭାବିକ, ଗତି, ରୀତି, ଭକ୍ତି ଏବଂ ପ୍ରୌଢ଼। କିଏ 24 ଶବ୍ଦ ଗୁଣକୁ ବାହ୍ୟ ଓ ଅର୍ଥ ଗୁଣକୁ ଅନ୍ତଃ ବୋଲି କହିଛନ୍ତି? ଆଚାର୍ଯ୍ୟ ଭୋଜରାଜ। କୁନ୍ତକ କବି ସ୍ୱଭାବକୁ ପ୍ରମାଣ ଭାବରେ ଗ୍ରହଣ କରି ଯେଉଁ 3ଟି କାବ୍ୟ ମାର୍ଗ ନିରୂପଣ କରିଛନ୍ତି ତାହା କ'ଣ? ଏକ ହେଲା ସୁକୁମାର କାବ୍ୟ, 2 ହେଲା ବିଚିତ୍ର କାବ୍ୟ, 3 ହେଲା ମାଧ୍ୟମ ବା ପ୍ରତ୍ୟେକ ମାର୍ଗକୁ 2ଟି ସାମାନ୍ୟ ଏବଂ 4ଟି ବିଶେଷ ଗୁଣ ଭାବରେ ସେ ନିରୂପଣ କରିଛନ୍ତି। ଦଣ୍ଡୀଙ୍କ ମତରେ ଓଜ ଗୁଣକୁ ରଚନା କରିବା ପାଇଁ କ'ଣ ଆବଶ୍ୟକ ହୁଏ? ନା ସମାସ ବହୁଳତା, ଗାଢ଼ତ୍ୱ ଅର୍ଥାତ୍ ଅକ୍ଷର ବିନ୍ୟାସର ସଂଶ୍ଳେଷ ତଥା ସଂଯୁକ୍ତାକ୍ଷରର ବହୁଳ ପ୍ରୟୋଗ ଆବଶ୍ୟକତା ହୁଏ, ତେବେ ଯାଇ ଓଜ ଗୁଣଟା ଆସିବ। ପ୍ରସାଦ କ'ଣ? ନା ପ୍ରସାଦ ଶବ୍ଦର ଅର୍ଥ ହେଉଛି ପ୍ରସନ୍ନତା ବା ବିକଶିତ ହେବା ଇତ୍ୟାଦି। ଭରତଙ୍କ ଅନୁଯାୟୀ ଯେଉଁ ରଚନାରେ ସ୍ୱଚ୍ଛତା, ସରଳତା ଏବଂ ସହଜ ଗ୍ରହିତା ରହିଥାଏ, ଅର୍ଥାତ୍ ଶୁଣିବା ମାତ୍ରେ ଯାହାର ଅର୍ଥ ଚିତ୍ରରେ ପ୍ରକାଶିତ ହୋଇଉଠେ, ସେହି ରଚନାକୁ ପ୍ରସାଦ ଗୁଣ କୁହାଯାଏ। ଦଣ୍ଡୀଙ୍କ ମତାନୁଯାୟୀ
प्रसिद्ध अर्थरे शब्दर जो प्रयोग को प्रसाद बोली कहुए जहाँ शुणा मात्रे अर्थ बोधगम्य होता है। बामन रचनागत शैथिल्य को प्रसाद गुण भाव में वर्णना करिसेंति। ध्वनिवादी मतरे समस्त रस बा रचनार सही धर्म को प्रसाद गुण कहुए जहाँ सामाजिक मध्य अर्थ को दीर्घ व्याप्ति करा अर्थ स्वच्छता स्पष्टता एवं निर्मलता यही गुण में यार विशेष यह हूँ गुणर विशेषत्व। तेणु अर्थटा तार स्वच्छ स्पष्ट निर्मल यह हूँ प्रसाद गुणर विशेषत्व। गुण संख्या प्रकृति में केते बोली अलंकारिक मान स्थिर कर प्रकृति में तीनोटी यथा माधुर्य ओज एवं प्रसाद। तेणु ये भाव में आमर रही ब्लॉक 1 आम परवर्त समय ब्लॉक 2 MAOD 4 आलोचना करवा। धन्यवाद।